ลูกาสรุคิสิตะดอบวากอมุแคลอนีเวซเทดอซวยอซูซอปีลาโอลอดอปาตากามาลออลูดอซีเวดาอเวดกาอีปะทีเนออลออลูลอกามาบวาตักกลูอีดอทรอบวาฮีตเวลเกซาดอซีลอตาลอครีซอบาดกาลอดอซอปีลาตีกวาออดอซีเวดาเนดาอีนเมบวายูดาโบซอปาเนียดออเวดากะตุซอออดอซีเวดานะซีลีดาลีดอซีบาบวาลูดาโคดอบวากอมูตะพาเนอเวดาบายยะตะทีเนบาตากะมาลืออลูนอตะมีบาดออเวติปาตัสซูเนอลอตะกีดอซีเวดาอเวดากายีโซกีโซกีตาลึกโกยูดาดอกอญาลึกกาลีลาตุเพอีดอตะซาตอบวากอมูคีลอดอซอปีลานาฮูลอกาลีลาตะบอดอดีกว่าเววายเมปวากาลีลาโพอาดอดูอติญาลออบาคาดอซอฮีโรอซูอากโมดอเมลอซอฮีโรอูลอเยรูชาเล็มมูนีตะพานีตะตาดอเมอเลซูโอลอดอดูซอฮีโรทีบาเยชูดออะตะคุตุมาลออะเกติอีนาฮูติอะเกอกลูอามีดอตามูทีบาตะลอคเข่ดอมูลาเวลออะกทีตาลอลามาตะลอตะมีมีลอดอตีกวาอลอตากตูอาโบတော့ဝဲတာတစီဆွဲပါအောင်တော့တော့ပါတော့ဘွားလူတာခုတော့ဘွားကွက်လီတီတဖာဆွဲထတော့ပါထော်တာကမလည်းအလူနာမလောတော့စောဟီရုတော့အဘွားသူဖိုးတဖာမာဝဒရောတပါတော့ဒူတွေအောတော့ဒူတုထော်အစီကပရုကပရောတော့ဒူဂီဂီယောစုစောပီလာအိုလောတော့လမုတနီနေစောပီလာတော့စောဟီရုပါလူခေတာလောအဂီဒီဤလက်ချီလက်မကိုနေထော်တာလူတာလောဒေါ်စောပီလာကုဖို့ဘွားလူတာခုတော့ပဒုဘွားဒေါ်ဘွားတော်မူတဖာဒေါ်စီပါအောသူဟက်စဝဘွားတကာယေရှုယောဒီပါလဲအတူလောကမှာဘွားတော်မူသို့တော်ဒေါ်ကွာကွာဒီတီကွာတီတော်လဲသူမြညာပါစာတော့တာကမှာလဲသူပါလဲအလိုနေဒီတတိနေပါနော်တမီပါလဲနေမြညာစောဟေရုတီပါအဝေဒီယမသူလက်စုအိုဒေါ်ကွာကွာတာဂိပါတိနေတမပါဝဲနောတမိပါမာတာတိနေတော့ယကတိုကောတော့ယကပလာအောလောအဂေဒီဤလောဘူဘူးနေပပလာဘွားတကာကလောအကောလောတော့အဝဲစီကုဘသူထော်တပလောခောတော့စီဝဲတာအိဒီယာမာဂွီတော့ပလန်နေပေါ်လောဘာရာဘာကေအိဒီယာမာဂွီတော့ပလန်နေပေါ်လောဘာရာဘာကေဆောဘာရာဘာနေမီဘွာလအမတတော်တွတ်တော်တယ်လို့ဝီဘူးလောမာတိဘွာကညောဖို့တော်လောပါလို့ခုပြီတော်မာတာတိနီတော်ဇောပီလမူပလာတလယေရှုတော်ကတူးတော်ကတော်လအဝဲတည်လောပါစာတော်အဝဲတည်ကုပ်ကူးတော်တော်စီဝဲတာလာတော်ပီအော်လက်တူစူညာလို့တကေလာတော်ပီအော်လက်တူစူညာလို့တကေတော်အဝဲတာစီပါအော်သစုတစုပါမနည်းလေမေအမကမာတာမနည်းတမီလေတကမာလေဘာတိအဝေနေယတိနေပါလေအလိုပါမာတာဒီနေတော့ရကတိုဘောတော့ယကပလာပြောလောဘာသာတော့ဝဲတိဟုဘာဝဲလအကလူဖတ်တူတော့ခီလအကဘာတာပလာထောလသူစညာအလိုလောတော့ဘွားတဖာအကလူတော့ဘွားလူတာခုတဖာအကလူမာနောတာလောတော့ဒီအဝဲတိခေတာတို့ဇောပီလာစီညောဝဲတော့ဘလာကွီဘွားလအမတာတွတ်ထောတွတ်လောတာတော့မာတိဘွားကညောတော့လောပါလို့ခုဘူးလောအဝဲတိခရော့တကနီမိမိဟီလောကွေယေရှုဒီအဝဲတိအသအတုနီလောတော့ဆွဲအဖဲမှုတော့ဟိခါဘွားဂူရီနေဖို့ဆော်ရှိမှုဟဲလောဘွားလာကလာတကတော့ပါထုစုညာလောအလိုလီတုအကယုဝဲတော့ပိုယေရှုအခီလောတော့ဘွားတော်မူဖတ်တူတော့ပိုမူတဖာပို့တော်အခီတော့တဲလောအတနာဘွားတော့ဟောတာရတာလောအခုလောတော်ယေရှုခါခေါ်တာသူအိုတော်စီဝဲတာဘွာယေရုရှလေဖုံးမှုတေဟော်လေယေဟိုဒေဟော်လေသူခိုးတာသူဝဲတော်လေသူဖို့အခိုးတကီအဂေဒီဤကကွာမူနီတဖာကပလေဘွာကစီဝဲဘွာသူဖို့ပုံမှုတော်ဘွာဒေလော်လေအတဒေထော်နောတပလောပါတော်ဘွာနုခိုမော်လေအတဒူအော်နုပါနောတပလောပါတဖာနီပါဆိုပြီးဝဲလောဒုနုတဆူအဝဲတဲ့ကစီပါကစကလောလော်တဲလေပလိုတကီတော့ကစီပါတာဆိုခို
มาเบอปวาร์กีอะเกดีอีปวามีมาเตติกเซดีดอกะมาตาคุยดีเลดอตามูทอคูดอสิกอปวามาตาเอคีกาดีตุอะกะบาตามาตีออลอดอเลเวดูลออะลอกูเวลอกะรานีดอปวาปลาทออแฟนีดอปวามาเอดาคีกาตะกาลอสูถ้วยดอตะกาลอสูสีลอทุสุญญาอลูลอတော့ယေရှုစီဝဲတာပါဦးပလာတာတဲ့ပါတကီအခေဒီအီမေအမာဝဲတီးလေတီးလေနေတတိညာမာတော့ဘွားဖဝဲတတာတော့နော်ဖအခုအတူအဆွဲလောတော့ဘွားကမှုဆွဲတကွာတာတကူတည်လောတော့ဘွားတဖန်နီတော့ပဒုဘဘွားနီဒူးတွေတာတော့စီဝဲတာဦးကေခေါ်ကေပွားကလောအဝဲတာမေမေခရစ်ဘွာလဲယွာခွထောတကတော့မောဦးကေခေါ်ကေတာသတ်ကေတော့ဘွာသူဖိုးလဲဆူအိုတော့ဟေဒူအောလောတာစီတီတော့ဒူတွေစီကောတော့စီဝဲတာနမေမေဘွာယူတာဖိုးအစောပါတော့ဦးကေခေါ်ကေတာနသတ်ကေတော့လီဒူနေတာဦးခွဲအတလဟေလီကလုတော့ရူမေကလုတော့ဟေဘရီကလုบาเซทอเวลอพอคูอีตกามีบวายูดาพูอซอบาลอดอบวามาเอดาเลอบาปลาทอเวดูดวยออตกาดอซีเวดานมิเมครีเนดออูเกโกเกนาตาดอบวาตเกเมเมอเวตกากะตูซวดาดอดูอลูดอซีเวดานบาตาซีโนตมีคอเนดอตบลีบายัวบาတော့ပဝဲတိုင်းပပတာစညော့တော်တော်လောအဂေဒီပပတာဖဲပခေးပါလပမတာခုလောမေမေဝဲတကဤဓမ္မကမာပါဒါနောတမိပါတော့စီပါယေရှုကစားဂျွန်ဟဲလနဘောနမှုအဘူတော်တင်တော်တော်ကေရတကေတော်ယေရှုစီပါ哦ယစီပါနာတော်တော်ဤခေမစာဤနကူအိုတော်ရလေပါရာဒိစုအပူလောတော်ဘာခုနာရိခခတော်တာခိမလကောတော်ပညာတူလောလခွိနာရီလောတော်မူခိလောဝဲတော်တာလူဟီအရာပလလောအတနီဒေဖတ်တော်လအတကီဘူးလောတော်ယေရှုကိုဘသူတော်လအကလူဖတ်တူတော်စီဝဲတာเจเอลอยตาลเอสดอสิดาเนวีดออตหะทอกุยลอดอบวาตุโพตะกะยาอโคทีดามาตะตะตะดอสิทอบดเรยวาดอสีเวดาดาลบวาตะกาอีเมมะบวาอตอลอดอกะเยบวาเคลลอเฮอูโพกวาโกดานีดูอทีดามาตะดอเตลออตนาบวาดอกีกีเวลอတော့ဘွာလအတိညာအခဲလတော့ပူမူလဟဲ့ပူခီလကာလီလာတဖာနီဆတ်သဇဒလတော့ကွာတာတဖာနီလောတော့ကွာဘွာလကိုယူဒဝီအရီမာသဲဖို့ကိုဝဲအမီလဆောယူတာဘွာတာဘွာတကန်နီမေဘွာအဂေဝါတော့အတော်လူတော့တော်လောအောလောဘဘွာသဘွာအကားတဖာအတမားနီပါတော့မေဘွာလအကွာလာယွာဘောမူကလေတကအဝဲတာလဆူဆောပီလာအူတော့ခိကိယေရှုအစုလောတော့ဟီလောအစုတော့ဘူဘီခါလောဖောဝါကစခါတော့ပနူလောတွားခုစုကလုတလောလေဘူးလောတတပနူဒီပါဘွာနောတကားပါဘူးလောတော့မူဒနီနေမေလောကတဲ့ကတော်တာနီတော့မူအဂွိအနီကပါဘူးတေလောတော့ဘွာဟဲ့တော်လောကာလီလာပို့မူတဖပို့ထောစီကောအခီတော့ကွာနောတာတွားခုတော့တပလောအစုဒီလေဒီလေနေလောတော့ကီကီဝဲတော့ကတဲ့ကတော်တာနွမ်းမှုတော့မူးတာလောတော့ဒီတာမလို့သူနီအိုဘွိဝဲလောအိုဘွိအနီလော